ອະໄລຄືແຮງບັນດານໃຈທຳໃຫ້ເຮົາກາຍມາເປັນນັກສູ້ແຫ່ງແມ່ນ້ຳໂຂງຄັບ? ສ່ວນແຮງບັນດານໃຈນີ້ເນາະ ມັນຢູ່ໃນຄວາມຊົງຈຳຕອນໄວເດັກ. ນ້ຳໂຂງກໍໃຫ້ ໜຶ່ງ ເປັນແຫຼ່ງອາຫານ, ສອງ ກໍຄືແຫຼ່ງອາບນ້ຳ ແລ້ວກໍແຫຼ່ງອາບນ້ຳ ຄືຄວາມສຸກຄ່ຳມານີ້ ເຮົາລົງໄປອາບນ້ຳ ຫຼືວ່າເຮົາໄປຫັ້ນໄປນີ້ ກໍຄືຕ້ອງຫຼິ້ນນ້ຳສາກ່ອນ. ນ້ຳໂຂງນີ້ຄືເປັນຕູ້ເຢັນ, ຕູ້ເຢັນຄືຫຍັງ? ເຮົາຢາກກິນປາ ເຮົາກໍໄດ້ກິນ, ເຮົາຢາກກິນຜັກ ເຮົາກໍໄດ້ກິນ, ປູກມະເຂືອເທດ ເຮົາກໍໄດ້ກິນ, ປູກຖົ່ວ ເຮົາກໍໄດ້ກິນ, ໝາກຖົ່ວ ເຂົ້າໂພດ ແຕງໄທ ແຕງໂມນີ້ ເຮົາໄດ້ກິນເບິດ ກໍມາຈາກແມ່ນ້ຳໂຂງ ກໍຄືມາຈາກສັນດອນ ດິນຊາຍ ກະນ້ຳໂຂງຖ້ວມ ແລ້ວກະເຮົາກໍຈັ່ງໄດ້ປູກກິນ. ແຕ່ກ່ອນປາຫັ້ນມັນມີຫຼາຍແບບ ປາຫາງກ້ວຍ ປາສ້ອຍ ປາກົມນາແຕງ ປາເຂືອໄກ່ ຊິມີຫຼາກຫຼາຍປາ ຄືນ້ຳໂຂງໃຫ້ມີຄວາມຫຼາກຫຼາຍກັບແມ່ສອນ ແລ້ວກະກັບຜູ້ຄົນໃນລຳນ້ຳໂຂງນີ້. ກໍເລື່ອງເຮືອນເຮົານີ້ແຫຼະ ເພາະວ່າໃນຊຸມຊົນບາງຄົນເຂົາກໍຢາກໄດ້ເຮືອນ ບາງຄົນເຂົາກໍບໍ່ຢາກໄດ້. ຖ້າມັນເຂື່ອນມາປຸບ ຈັ່ງໃດມັນກໍເດືອດຮ້ອນ ມີຜົນກະທົບແນ່ນອນ ເລື່ອງປາແດ່ ເລື່ອງກະເສດ ລິມໂຂງ ນ້ຳຂຶ້ນນ້ຳລົງແດ່ ນັ້ນແຫຼະ ເຫດຜົນຈັ່ງວ່າໄດ້ໄປໂຕນີ້. ຄືນ້ຳຂຶ້ນນ້ຳລົງນີ້ຄືຫຍັງ? ນີ້ແຫຼະເຫດຜົນໃດຈັ່ງວ່າໄດ້ເກັບຂໍ້ມູນເລື່ອງວັດນ້ຳ ແລ້ວກໍວັດຕະກອນ ຕະກອນນອນລົງຫັ້ນນະ ເວລາເຮົາປູກມັນກໍຊິ ພືດ ວັດຊະພືດມັນຂຶ້ນເລັວກວ່າກັນ ມັນຊິບໍ່ງາມ. ໂຊເລກັນວ່າ ຂ້ອຍຢາກວັດນ້ຳ ເວລານ້ຳຂຶ້ນ ແລ້ວກໍເວລານ້ຳລົງ ແລ້ວກໍວັດຕະກອນໄປນຳ. ໃນກຸ່ມເຈັດຈັງຫວັດນີ້ວ່າ ເຮົາຊິເຮັດຈັ່ງໃດ ການເຮົາຊິຊ່ອຍຟື້ນຟູແມ່ນ້ຳໂຂງແບບໃດ? ໃນໄລຍະນີ້ມັນມີຜົນກະທົບແລ້ວ ເພາະວ່າປາມັນກໍບໍ່ມີຄືເກົ່າ ຕົ້ນໄມ້ຫາຍໄປຈັ່ງຊີ້ ລະບົບນິເວດເຮົາກໍບໍ່ຄືເກົ່າແລ້ວ. ຕໍ່ມາກໍເລີຍມາຄຸຍກັນວ່າ ຢາກອະນຸລັກຈຸດໃດຈຸດໜຶ່ງ. ທາງແມ່ສອນນີ້ກໍບໍ່ມີທາງເລືອກ ເອົາປາມານີ້ລອງເບິ່ງ ທາງອື່ນກໍບໍ່ທັນເຮັດດອກ ເຮົາກໍລອງເຮັດເບິ່ງບ້ານເຮົາກ່ອນ ຕົ້ນໆ ເອົາປາມາລົງບຸ້ງສອງຫ້ອງກັບບຸ້ງນົກເກດເຮົານີ້ແຫຼະ ເອົາມາປ່ອຍເບິ່ງ. ອັນນີ້ຫຼັງຈາກຫັ້ນມາກະເດືອນກໍລະກະດາ ນ້ຳຊິຖ້ວມ ເລີຍບັດນີ້ມາເຮົາກໍເອົາມາ ເອົາມອງນັ້ນໄປໃສ່ເບິ່ງວ່າປາມັນນ້ອຍໃຫຍ່ປານໃດ ຈັ່ງໄດ້ຮູ້ຈັກວ່າປານັ້ນມັນໃຫຍ່ຢູ່. ຈັ່ງໃດຖ້າເຮົາອະນຸລັກນີ້ ມັນກໍຊິໄດ້ຟື້ນຟູ ເຮົາກໍປ່ອຍໃຫ້ອອກທາງຕາມທຳມະຊາດ ອອກໄປຖືກມອງເຂົາຢູ່ໃນຫ້ວຍໃນຫຍັງ ເຮົາກໍພູມໃຈ. ອັນ ຖ້າກົວບໍ່ ທຸກຄົນເຂົາກໍກົວ ແຕ່ແມ່ສອນວ່າຢ່າງໜ້ອຍ ແມ່ສອນສູ້ວ່າເພື່ອອະນາຄົດຂອງແມ່ ແລ້ວກໍເພື່ອລູກ ເພື່ອຫຼານໃນອະນາຄົດນີ້. ຖ້າວ່າຢຸດກໍຄືແມ່ໄປບໍ່ໄດ້ ສ່ວນນີ້ ແມ່ກໍເລີຍວ່າ ບໍ່ເວົ້າຕອນນີ້ ເຮົາຊິໄປເວົ້າຕອນໃດ? ແມ່ກໍຈະປົກປັກໂດຍທີ່ຊີວິດຫາໄມ້ພຸ້ນແຫຼະ. ຄວາມເຮົາຍັງຢູ່ຢູ່ ເຮົາກໍຕ້ອງເວົ້າ.